ပြည့်စုံများအားလုံးပဲမင်္ဂလာပါရှင်အခုဆက်လက်တင်ဆက်ပေးမယ့်စလံလေးကတော့စာရည်သူလျှက်ပန်းအိမ်ရေးသားထားတဲ့ဘလူးဆောက်တဲ့စီဒီဆွတ်တဲ့စလံလေးပဲဖြစ်ပါတယ်စာရည်သူကိုလည်းအထူးကျေးဇူးတင်ပါတယ်ရှင်ပြည့်စုံများခန်းစားနာဆင်ပေးကြပါအောင်ရှင်1930ခန်းဝင်းကျင်အရာဝတီတိုင်းကျွန်းစုရွာကလေးတရွာမှာဖြစ်ခဲ့ပူတဲ့ဆက်လန်လေးပဲထိုရလေးမှာလူဦးရဲ့အိမ်ကြီးမများလှတော့လဲသူ့လှုပ်သူ့လှုပ်ကို့လှုပ်ကို့လှုပ်ကြတယ်တာယာလှတယ်လက်ရဆက်ပြွေးလုပ်ငန်းတွေကတက်တိုင်းတက်ခွဲအဆရှိတဲ့စုံလင်စွာလုပ်ငန်းများကိုလှုပ်တော့ရွာလေးမှာစီပင်ဖွင့်ဖြူတာယာတယ်တနေ့တော့မနက်ခင်တကူတကြီးအိမ်မှာတန်ချောင်းခောက်ပြီးရွာသူရွာသားအားလုံးလာရောက်ကြဖို့ဆင့်ခေါ်တယ်။တန်ချောင်းခေါက်တန်ချောင်းရွာတရားလူတွေတဲ့အိမ်ကိုတယောက်နှုံဖြစ်တကြီးအိမ်ကိုတီးတီးဥတီခဲ့ကြတယ်။တကြီးအားထူးထူးခြားခြားခေါ်တဲ့ဆိုတော့အကန္တထူးထူးခြားခြားကိစ္စရှိမယ်ထင်တယ်။ထူးထူးခြားခြားမလုံနဲ့တော့ရေကျောက်အိမ်မှာထမင်းအိုတဲခဲ့တာတကြီးလေကျော်ချိန်ရင်တော့တူတူခါခါဖြစ်အောင်မှာတော့သိကြတယ်။ထွားကဆက်ချောတာကလာတာကွာတို့ဆိုသူဟာရီးစိန်တို့ဗျာပြောလိုက်ရင်ချင်မကြည့်နှောက်မကြည့်ကွာတို့မှာစိတ်အလွန်ဆက်ပြီးနှုတ်ကြံအကြမ်းလှတဲ့ရီးစိန်ဆိုတဲ့အမျိုးသမီးကိုစနောက်ကြည့်ဆဲပြီးတော့ပစိုးကွင်းတိုင်းပြေးလေတယ်တကြီးဥမာကခြောင်ဝင်းထဲမှာ30ကျော်ခန့်ရှိသောရွာသူရွာသားတွေစုံလင်စွာရောက်နေပြီးဖနက်ကလေးများကိုကိုစီဖိခုထိုင်ပြီးအလဘတလဘတွေကိုကြွကြွညံ့အောင်ကိုပြောတယ်တအောင်လောက်ကြတော့ရွာသူရွာသားများစုယုံထိုင်နေရချစ်တက်တဲ့ကျွအိတ်မဲကြီးလှေကားပေါ်ကလူတယောက်ဆင်းလာတယ်ကောင်းပေါင်းပေါင်းထားပြီးပစိုးကွက်ကျဲတိုက်ပုံအင်ကြီးစင်စရောင်ကြီးကိုဝတ်ထားတဲ့ထို့သူမှာရွာသူကြီးဥမကဖြစ်တယ်ဥမကရွာသူရွာသားတွေအသင်းရောက်နေပြီဖြစ်တော့ကြောင့်၎င်းတို့ချစ်မှာနေရာယူရင်းစကားစတင်ပြောဆိုရင်းချောင်းကိုတစ်ချက်နှစ်ချက်ဟန့်တယ်အခုလို့ရုပ်တရက်ကြီးခေါ်ရတဲ့အတွက်အနားမိပါတယ်အခုတခါခေါ်ရတဲ့အကြောင်းကဒိုးရွတ်အတွက်မင်္ဂလာသတင်းလေးလို့ပြောလို့ရတယ်ရွှတ်တက်တဲ့ဖို့မြို့ပိုင်မင်းရဲ့ခွင့်ပြုချက်ကြလာပြီးဆွတ်တာပဲဖြစ်ပါတယ်ရွှတ်တက်တယ်မဲဟုတ်လားတကြီးဒါဆိုကျွတ်တို့ရွတ်လေးကိုထားခဲ့ရမှာလားအဲ့လိုလဲပဲဟုတ်မှလဲချက်ဖောင်ရဲ့ရွှတ်တက်တယ်တဲ့ဆွတ်တာကျွာလူတွေနေကျင်တဲ့လူတွားနေရအောင်ကြကြပြန်ပြန်နေကြရအောင်ပေါ့ဆော့ဆော့အားမင်းပြောသလိုကျွာပြောင်းစရာမလိုဘူးကျွာကိုလည်းထားခဲ့စရာမလိုဘူးဒါနဲ့တကြီးကျွာတက်ဖို့တင်နေရကောရွေးပြီးပြီလားရွေးပြီးပြီနေရကဒိုးရတောင်ဖျားကတအုပ်ကလေးကိုရှင်းပြီးတော့ကျွာတက်ရမှာတကြီးကတီးလို့ပြောတော့ထို့စကားကြောင့်နားထောင်နေသူကျွာသားပေါင်းပစက်ဟောင်းလုံးဖြစ်သွားတယ်မှန်ပေတယ်တကြီးဥမကတို့ရွာရဲ့တောင်ပြပိုင်းကတောက်အုပ်လေးမှာအမတန်ကြမ်းတယ်လို့ရွာသူရွာသားတွေအယူဆွဲနေကြတော့ကြောက်ပဲအမှန်မှလည်းထို့တောက်အုပ်လေးမှာလှော်ဝနဲ့နဲ့မှုတို့နဲ့ပြက်နက်လို့နေတယ်တချို့ကလည်းနှက်ကြည့်တယ်လို့ဆိုတယ်တချို့ကလည်းဖုံးစိုးမြည်လို့ဆိုတယ်တောက်အုပ်ကလေးတွေကိုရောက်သွားပါကလွန်စွာသတိထားနေဖို့လိုတယ်မဟုတ်ရင်တော့အဝင်လမ်းသာရှိပြီးအထွက်လမ်းကပျောက်သွားလိမ့်မယ်။အခုရွာသူရွာသားများထိတ်လန့်နေသည်မှလည်းထို့တော့အုံမှလူသေးတက်ခြင်း၊ရံဖန်ရံခါစုံမီများတောက်စာတက်ခြင်းစသဖြင့်တဘာဝနှင့်လုံပြည့်စံများကိုကိုတွေးမြင်ဖူးကြုံဖူးကြတော့ကြောက်လည်းဖြစ်တယ်။တယောက်နှစ်ယောက်ဆိုပါကတအုပ်ထဲကိုထင်းချမြစ်ချုံမသွားရဲဘူး။တားကောင်ပြစ်ဖို့ဆိုဝေး။ဒါကြောင့်လည်းထို့တော့အုံမှကြောက်စရာပန်းကိုတရဖူးစောင်းထားတယ်။တကြီးရဲ့တခြားနှစ်ယောက်ကိုရွေးပါလားအဲ့ဒီတော့ကအမတန်နဲ့ကြည်တယ်လေဟုတ်တယ်တကြီးကြွားတော့အဲ့ဒီတော့တက်ကအပင်ကြီးပင်ငယ်တွေကိုခုတ်ထွင်ရမှာစိတ်မတန့်ဘူးအမှန်ပဲပြောအပင်တွေဆိုတာနာနာဘာဝတွေခုန်နေတက်တယ်စသဖြင့်ရွာသူရွာသားတွေတယောက်တစ်ပေါက်ကန့်ကွက်တယ်ထွက်ခါတကြီးလက်ကောင်းကိုလေးလေးပြပင်ခါရမ်းတယ်မျိုးပိုက်မင်းစီကအမိတ်ကြလာပြီဆိုတော့ကြုတ်လဲမတက်နိုင်ဘူးမ
ันนับเพียงแต่งเดียวจะต้อยชิมโบไล่เข็บมันลาได้เองการรถดันเล่ใช้ขยามะจกที่ตรงกันและเต้นเศร้าในแม่ฮอบล่ะไกลๆเปลี่ยนจารอแต่จีอุ้มมากาและส่งตมารอตู้ยัดแต่จีอาณาโกต้องชาบีฉันได้สีเวลีกูเป็นนิกงชกเกเรชาวตูชาวตารีมารอปัสซีลบีสกังดูเย่ลูกงานคุยนี่เองกูตาตีตีเปลี่ยนแกจารมันได้ยาวดอแต่จีเลยกะละตาตะโชกูองเปวงกับโยเปวงมีอาเปลี่ยนสินเสียดอเชนผู้เต้นยาวนี่ต่อชาวตามีอากาเลยตาปอกปยาส่งเลยแต่จีอุมากามารอตู้ยัดตั้งจีกูเลยบีสกังนัดจีเดจันเดสุดเดตู้สิกูชิดเกเรดอเศร้าอีชาวดอแต่จีเลยองเปวงกับโยเปวงมีอาปอมาอมวยแดงเพียงแดงมีอากูทุ่มีดอใบตองใบด้วยกูอุสวาปุสอตองบันเนอีดออีดองกูสามารถจิ้มชูเนตอดอใบตองใบจีมยากูจันโอตะจีพเจเดอุมากามาโชติสวาอุไตตองบันอปาติจันโอดูลูกสองยามแม่ตองกูสิมพีชมวยอังสามารถจิ้มชูตองมูบาตองใบปุปุจีมยาดอใบปุปุจีมยาดิโลโลอาตาโกผิวบีดาคามาชาวตูชาวตามยาปาวินตะจีอุมากาโกไรชงเนปไปบางกูซาตินชินลินเข้าถึงบาลีดอเรทุสันสวาเปเปรอมาอนาชมยามาจงด้วยเปตะเนตาโกสินเปียชมวยสวากงซงซิเกเรไกญะเนแลซองบีสุรมินโดแลนาจาโรฮอเกตะจีโกลุโกยอซงเยลาเตชาเปียนซิซงบาเรตะจีเอเอตัวแรกมาเนื้อสีเหลืองลุ่นเย็นอันเดียมาเก็บบุกไก่ตัวจ้าไหมดีลุ่นเนี่ยตัวจีโร่เพื่อรีเอซีสวาเป็ดเราอยากกบเจ้าแก่จ้าเลยตัวชิมบีเจ้าตุ้มยาอันเดียจะส่งเดียมาจงแก่ยาตัวเจ้าชัวจังแก่ตุ้มยาอ๋อวันตายอะไรอมันดอเปียมาสู่สีสุดาเราชิดเนี่ยเลยนอกตอนนี้มาเลยตัวชิมเนี่ยเพื่อมีทุนนี่ดูไปเป็นเอาชั่วมาไม่ดูตัวต่อเลยตัวยามยาวนี่มาเราตะจีเอ้ยลาบาโอชวาตาดูอตันเจ้าตะจีอุมากาเนชวาตาริอตันลายาซิโกเปียลังเกเรเฮกองริตาคว้าตัวตันเบ้ตะจีโดยาวตัวคว้าตัวมาอาจองตาชับปีดอตะทรงเดียกูจีเนตุจีนิดอยามาซีรีงกตุลิตสุเบ้ฮะซีรีเปียลิตสุบาลาฮอกเดตะจียะตาดูยอดตูชวาตาริเนไทลุตุยาดาไทยโลกผู้ยาระมาเทมแบบเอ๋สกาวนูตัวเชยินตัวยาเรสิริเปียลิกูฮวาเวนผู้มีอาจารย์เอามาเลยเปียโทเซมาพ่อหนี้เย่เจ้าเล่นแต่จะเอาตังจาระแต่จีโร่เลยพ่อหนี้ทองเปียยับยันเลยเฮ้พ่อหนี้ปั๊บเสียบยันไปเลยโฮโฮมาแต่จีโร่เลยจีโร่เจ้าตาเน่ทุลูกถ่าเร่บรรลุโยกด้วยเร่ลูยกทุจีมาและยามยาวลงลาลูลงสวาเต้าเวนี่เด้อชงหน่วยเชนิมยาตรัดดันในตีใจตันและยาทันทาเรทุยกทุจีมาตะแก้วมันรู้จีตะเผยเจ้าเสียก้องล้นเนี่ยยาลงนั่นลงมาเลยเจ้านี่ยามยาวคนนี้ยกทุลูกทาเลยฮ่าชกทุจีบอกว่าเหม็นกันเลยออนไลน์ด่าลงยอมาตีวิเลียเจ้าเลยชกเดียจีตัวยาดอกแล้วด่าป้อแกตัวเรทีนี้ดีเซรีวิ่งจริงเลยกูตั้งชื่อให้ฉันลงไหมพยายามจะยายจะก้าอเมริกามาเอจังตะกว่าฮอกเกตจีเอ๋นอบีฮอดียาบลูยกทุจิโกเตชาตุ้งติงฉันลงบีอเมริกาตานเนปุโซไลปะงาถิงเอกันดาดีเซรีเลกูสาวชาวเนเดบลูจิเบทเนตจียาดิโลเบียโรชวาตาเรมาเซรีวิ่งจริงก้าไปปองมียาโกฉันลงเข้าถึงเนตพามบลูยกจิโกเตชาฉันลงจารอสิริพยาลินเนี่ยบลูยูจิมาชอบลงปอลาเลยทว่าค่ะบลูยูจิมาแต่แกบลูสิจีฉันนี่ดีละปูรู้เป็นจิกาลุนเนี่ยตอนนี้ตากงซงตัวพิสุระแต่จีโร่เลยชอบกูตาเปลี่ยนแกจ้าเปลี่ยนเลยตัวอุลีเทมาสิริพยาดุสูปอลาเลยสุดเด็ดตรีลีมาเลยอุมาการูชอบเดินตามกับเออันนี้ป้าชอบมีตัวใดตะขนาดฉันเปลี่ยนหน้าตัวลีดอเลยนอกตอนนี้มาเราสิริเลียหุ่นจิมาตั้งชื่อเลงในชนะมาเอามันเลี้ยมยศวาพยาบรรลุยกนามาตั้งชื่อเลงในเดโพทองท่าอ่อเลยให้ก่อนโพทอง
บาผิดตาแลตะจี้บลูยัวญาตองขัดเดพูท่องสกาวจายาตุรีเฮงกะนะฮากะนะผิดกုံนะตะจี้แลบลูยัวกูเตชาจิรปกติญินจัตตากาวนี่เซเบดีกาวซอซอซิซีตอกทาเปียมีเทนเนอายุจียาบลูญาตองขัดมาแลแกแกโกโลกูเปียนลุดอกวาตะจี้อ่ะดีโลเปียวตรงชิติบลูยกจีกูจี้นี่ตอตาล่าแลฮะเนี่ยญัตตองตะแกขัดตาเบตะจี้โดบลูยกจีกูจี้โดอำมันเบบลูยกจีมาญัตตองปกขปกขลุบยะเนถั่วยากูอั้นพั่วยาตวยาเรจောက်ตาเนทุสิทาเรบลูยกจีญัตตองขับยานี่ลอออทุซันดอพี่เองกาไม่ชิอูเลแกดีเซรีเป็ดเลกาอตอกูตะโกจี้เดเฮ้ดีโดเมนโดรีดีนี่ปะวนจิมมาไม่ตึนตอดาเรไม่ลุเนจ้าล่ะอปอปาฤแลไม่สิมจิมซ้นเนสะเยต้านถั่วแลไม่ลุเนจ้าล่ะฮอกแกตะจีดีโลอผิดด้วยจอกตะจีตามะกะยัวตูยัวตามะกะบาซิตี้ลีเนบลูจี้ปอเวจิญญูต้วนละจาเรตุตะพันบลูยกจีเม็ดตองขัดเดซอเดตะเดมากะซาตะซาจี้ถั่วละเกเรตะจีอุมากะโรซิตี้เป็ดลีเนตะดูบลูยกทุจีโกมุมมะเนจาเดจังโกตะแฟยัวไตเสียจีอุฟ้องมองกะတယောက်စကားတယောက်နာဖြစ်ကြခဲ့တယ်။တိုက်ဆက်ရဥဖုံမောင်ဟာတက်90ဝန်းကျင်ခန့်ရှိတယ်။ဟွာရင်တိုက်ဆက်ရကြီးတယောက်ပဲ။ဒါကြောင့်ဥဖုံမောင်လည်းသူ့ရဲ့တပည့်များနဲ့စာမဏေနဲ့ညိုကြီးကိုခေါ်တယ်။ကဲစာမဏေနဲ့ညိုကြီးငါတို့အလုပ်တစ်ခုရထားတယ်။ဘာလဲဆရာကြီး။ဟိုဘက်ရွာတအုပ်တယ်မှာဖျားပြတ်တိုက်တစ်ခုရှိတယ်။အဲ့ဒီမှာတိုက်တူဖို့မင်းတို့နှစ်ယောက်ရဲ့ကူညီငါလိုတယ်။စိတ်ချဆရာကြီးကူညီဖို့တင်မယ်ဆရာကြီးရဲ့ကျေးဇူးတွေကကျတို့အပေါ်မှာစမကုံအောင်ကိုများလွန်းတယ်အေးကြိုက်တယ်အဲ့ဒါကြောင့်လဲငါမင်းတို့ခေါ်တာငါပါတဲ့ပွဲတိုင်းမင်းတို့ပါရမယ်လာမဲ့လာခွင့်နေညမှာလုပ်ငန်းစမယ်တခုတတိထားရမှာဒီတစ်ခါတည်းရချေပရင်တွေတက်ထားတဲ့စီဒီဆိုတော့မင်းတို့တွေတတိထားရမယ်ပြင်စရာရှိတာပြင်ထားကြတပဲတို့ဒီလိုနဲ့အချိန်မှာတရွရွကုန်သွားတဲ့လာခွက်နေကိုရောက်ဖို့တရက်တာလိုတဲ့အချိန်ကိုရောက်ခဲ့ပြီးဥဖုံးမောင်နဲ့တပည့်နှစ်ယောက်တကြီးဥမာကရဲ့ရွာမနဲ့တိတယောက်အိမ်မှာကြံချီသူပြီးပြီးတရက်တာလာရောက်တက်ခိုးတယ်တကြီးတို့မှတော့သူတို့ရဲ့တောင်းဝင်ရတနေ့တနေ့တော့ထဲမှာပဲအချိန်ကုန်နေစေခဲ့တယ်ထူဆန်းစွာပဲထိုလာခွက်နေမတိုင်ခင်တရက်မှာဘလူရုပ်ထုကြီးမျက်လုံးကသွေးမျက်ရည်တွေစီးကျနေသည်ကိုတကြီးတို့အားလုံးတွေ့တယ်ထိုနေရာတတိုင်းဆက်ဆိုင်ကျော်ဦးကြောင့်မဆရာတော့လည်းပါလာတယ်ဘလူးမျက်လုံးဟာသွေးမျက်ရည်တွေကျနေတဲ့ဆိုတာမကောင်းတော့နှမိတ်ပဲတခါကြီးတို့ရေဖုန်ကြီးထင်ဒီနေရာလေးမှာတခုခုတော့ဖြစ်အောင်ပဲဆရာတော့ဒီလိုပြောတော့ရွှေသားတွေထိတ်လန့်သွားမိတယ်ဘာဖြစ်မှမသိတော့လဲသူတို့အန်တရာကြောက်တော့မဲ့ထင်တယ်ကြောက်လန့်တကြဖြစ်ချင်းဖြစ်လိမ့်မယ်ဒါကြောင့်တနေ့ကုန်တိုင်းသူတို့အားလုံးဘာမှမမယ့်ရရမလုပ်နိုင်ဘူးလက်မှိုင်းကြနေဆရာတော်ကြီးလဲစီဒီပက်လက်မှာမြတ်တာတော်တော်များကိုရွတ်ဖက်ရင်ရွာလေးနဲ့တကွာရွာသူရွာသားများဘိမတိချက်မခစေဖို့ဆုတောင်းလိုတာနေတယ်။တကြီးတို့ရွာပြန်ရောက်တော့အိမ်သူမယားများထို့ចောင်းကိုပြောကြတော့အလားတူစိုးရိမ်ထိတ်လန့်ကုန်တယ်။မိလုံတို့ရှင်နေတဲ့စီဒီကိုဆောက်တဲ့ဘလူးရုပ်ကြီးသွေးမျက်ရည်တွေကျနေတယ်ဟ။အလိုတော့ကြုံမပြောဘူးလား။အဲ့တော့အဲ့တောင်ကသွားပြီးတော့ပတ်တလို့ကောင်းတာမဟုတ်ဘူး။ငါတို့လည်းတကြီးအမိတ်ကိုမလွန်ဆန်နိုင်ဘူးလေဟာဆရာတော်ကြီးကတော့တခုခုမကောင်းတာဖြစ်မယ်လို့ပြောတယ်။ဖះဖះတော်သေးတာပေါ့တော့ကြွားဒီကလေးနှစ်ယောက်နဲ့မုတ်ဆူမဖြစ်ပြီးတော့ကြံတော့မှာပဲထမတော်ပါနဲ့တော့လားရှင်။အေးငါလည်းစဉ်းစားပါဦးမယ်။ငါတို့အခုလုံနေတာကလည်းအကုသို့လုံမဟုတ်ဘူးသူတော်ကောင်းကိုနှစ်ကောင်ဆောင်းမမှာပါဟာ။အစာရှိသဖြင့်မကြုံလာသေးတဲ့ဖြစ်စိုးကိုအလုံးထထူထမြစိုးရိမ်ထိတ်လန့်နေ။တကြီးကိုယ်တိုင်လည်းဆရာတော်ကြီးရဲ့စကားကြောင့်စိတ်ထဲဝဲမတင်မကြနဲ့ညပင်အိပ်မရဘူး။တစ်ဖက်မှာလည်းတိုက်ဆရာဥဖုံးမောင်တို့ဖက်ကတော့၎င်းတို့ရဲ့ကျန်စီကိုကောင်းထဲဖော်ဖို့အစဉ်စင်းနေတာကိုရောက်လို့နေပြီ။လာခွေညကိုရောက်ခဲ့ပြီ။ထို့သို့သောလာပြေလာခွေညများဟာမကောင်းစွာမိစတွေရဲ့တကူကြီးထွားတဲ့အခါသမယလည်းဖြစ်တယ်။လာခွေညာဖြစ်တာမို့လို့ပဝင်ချင်းဟာအမောင်တို့ကြီးကြီးစိုးမေးမှုတယ်ထိုအချိန်မှာဥမာကားတို့ရဲ့ရွှေတောင်ဖက်စီကိုတအုပ်စီကိုဥတီ6လသူ3ဦးရှိတယ်
ละกองดูกันสองลาเร่มีดงเงลี่ยเลี้ยงเจ้าทุลูเรมาอุฟงมองดูเสียดไปเรเบ้ตัวเย็นยันหนาธรรมะล้อบ้าซอล้อบ้าใช้ยองมีอาโคที่เรียนชัดๆด้วยยามะอามันรอตัวตรงยองมาอาจารย์สีแดงตัวแทกาสีดีเปียลีสิโกลานิกเจเมแต่เอาเราจ่ารอได้เสียอุฟงมองดูตรงยองสีดีเปียลีเย่ประวุฒิเงโกสักเซมยิ่งใหญ่ชาวลาเร่เฉยมายักษ์ด้านไหนโกจอนีบีอุฟงมองกองเก่งโกจิบีไก่ซ่าเมပြောရင်အတင်းယူလာတဲ့ကျုံနဲ့လေတောက်တရံစိတ်ချတယ်ပြီးတော့ကတော့ပွဲတစ်ခုပေးပြီးအုံသေးပွဲဖျောင်းတိုင်တရံကိုထွန်းတယ်ထို့ဖျောင်းတိုင်ရဲ့မီးလင်းအောင်ကြောင့်စီတီဝင်းကျင်မှာအတော်လေးကိုလင်းထိန်သွားတယ်ကဲတပည့်ကြီးတို့မင်းတို့ကအရှင်တဲကငါနဲ့တူတူလိုက်ဖို့သူတွေမို့လို့တူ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 မှားစရာမရှိဘူးတစုံတရာဖြစ်လာရင်ဟမပြက်ကိုလို့ကိုစလုံးငါတယောက်လုံးရှိတယ်ဟုတ်ပလားအရေးကြီးတာစီမပောက်ဖို့ပဲနောက်တစ်ခုကဒီတိုက်ကအရှင်တိုက်တွေလို့ဥစ္စာဆောက်တွေတစ်ဆယ်ဆောက်တွေမဟုတ်ဘူးဘလူးဆောက်တာအဲ့ဒီတော့မင်းတို့တွေတတိကြီးကြီးထားမှတော့ကကြမယ်ဟုတ်ပြီလားဟုတ်ကဲ့ဆရာကြီးစာမဏေနဲ့ညူကြီးဒီလိုသာဂရိပေတယ်သူတို့ရဲ့မျက်နှာမှာတော့ချွေသီးချွေပေါက်တွေတော်လွဲခုန်နေပြီကြောက်လန့်တက်သောခံစားချက်ရှိတဲ့ပုထုဆင်လူသားတွေပဲလေသူတို့လည်းပေါက်ပြားတယောက်တလက်စီကန်ထားပြီးတော့ဥဖုံးမောင်ရဲ့အမိပင်မဲချင်းကိုသာတင်းဆောင်နေတောက်ကြတော့ဥဖုံးမောင်ကတူတော့အမိတ်ပေတာနဲ့ညိုကြီးတို့နှစ်ဦးစတင်တူးဆွတယ်တိုက်ဆက်ရဥဖုံးမောင်မှာတော့ကရော့ပွဲနေမှာတပ်ပလင်ခွေထိုင်ရင်းကာတာတပုတ်ကိုရွတ်ဆိုတယ်ဥဖုံးမောင်ကာတာကိုစိုက်ရွတ်တာနဲ့တပြိုင်နက်ထဲလေပြင်းတွေတူးဟူတိုက်ခတ်လာတယ်သိုးတန်အောင်ဥဖုံးမောင်ထွညိထားတဲ့ဖြောင်းတဲ့မိကညင်မသွားဘူးလေပြင်းတွေတိုက်နေတော့လဲစာမဏီနဲ့ညိုကြီးမှစောချွေးများတတတောက်ကြလို့နေတယ်ညစနေနိုင်တတိချင်းကိုရောက်လာမှာတော့မြေကြီးထဲမှာအလင်းရောင်များဖြားထွက်ပြီးတော့ချွေအိုးကြီးတစ်လုံးပေါ်လာတယ်။ဆရာကြီးရေပေါ်လာပြီပေါ်လာပြီ။ဆတ်တူဆတ်တူဥဖုံးမောင်ထုံမြပြောရင်နှကန်းလှုပ်ယုံများခါတာကိုတလက်ဆက်ရွှတ်ဖတ်တယ်။တခဏကြာတော့ဆော့ဆော့အလင်းရောင်တွေတဖြည်းဖြည်းမှိမ့်မှိမ့်သွားတယ်။အုံသီးပေါ်ထွန်းထားတဲ့ဖျောင်းတိုင်မီကဟုတ်ခဏငြိမ်သွားတယ်။တပင့်ကြီးတွေမှာဘယ်ညာရှင်းထိုးလာပြီးမကောင်းဆိုးအကြီးတွေနဲ့တူလာတယ်ချက်ချင်းပဲကြမဖွဲ့ရရှင်မောတန်ကြီးတခုဘေးပတ်ဝင်ကျင်တခုလုံးကိုဖုံးလွှမ်းသွားခဲ့တယ်ညိုကြီးလည်းပောက်ပြားကင်ထားတဲ့လက်များတဆတ်ဆတ်တုံရင်ပြီးဆရာကြီးတွတ်တွတ်အော်တယ်တိုက်ဆရာဦးဖုံးမောင်မျက်နှာပြည့်ရွှင်နေပြီးလေများတစားတစားပြင်းထန်ပြီးတော့သူတို့ရဲ့လေတောက်စီပြင်ဘက်ကလူရိတ်တရံအရာကြီးတခုဟိုတီတီပြင်းလွှားနာကိုညိုကြီးရောစာမဏေကတွေ့ရတယ်တိုက်ဆရာငမိုက်သားတွေအသေးစိုးနဲ့တေးရမယ်တေးရမယ်ထွက်တောင်ကြတော့သူတို့သုံးဦးခေါင်းမွေများထောင်းတက်သွားတယ်ဥဖုံးမောင်လည်းဟမပြတ်ကားတော်ရွတ်တယ်စီအပ်ပြင်ကိုတယောက်မှမထွက်နဲ့ညိုကြီးမှကြောက်လွန်လို့လူကမူးလဲချစ်နေပြီထို့စဉ်စီဝိုင်းပြင်ပကမမဲတတန်းညိုကြီးနားကိုတစ်ချိန်ထိုးပြစ်ကတ်လာတယ်အနီးနားကိုရောက်မှညိုကြီးလဲဘလူကြီးဆိုပြီးလက်ထရာပုတ်ပြာကိုပြစ်ချပြီးတော့စီးပြင်ပကူတစ်ချိန်ထိုးထွက်ပြေးတယ်ဆရာကြီးစီးပောက်သွားပြီစာမဏေကြောက်လန့်တကြအော်ဟစ်တယ်ဘလူးကြီးမှာနီရဲသောမျက်စိစုံနဲ့တန်လျက်ကြီးကိုဝင့်ကဝင့်ကတာဟာဟာရှိမော်တယ်ပြီးမှဆရာပြင်ကိုရောက်လာတဲ့ညိုကြီးကိုသူ့ရဲ့တန်လျက်ကြီးနဲ့တိခဏံပိုင်းချတယ်ညိုကြီးရဲ့ကြမဖွဲ့ရအော်တန်ကြီးမှာပတ်ဝန်းကျင်ရဲ့တက်စိတ်ကျင်ကိုထုတ်ဖောက်လွတ်သွားတယ်။ဥဖုံးမောင်လည်းအခြေအနေမကောင်းတော့တာမို့နေရာမှထပြီးအရှန်တားစင်းများကိုလှုပ်မဲ့ကြံတော့လဲနှောက်ကြခဲ့ပြီ။စာမဏေနဲ့ဥဖုံးမောင်လည်းကြောက်ဘလူကြီးရဲ့တန်လျက်စာမိပြီးနေရာမှာပဲအတုံးယုံလက်ကျညင်သက်ခဲ့တယ်။တိုက်ဆက်ရာလောဘသာဥဖုံးမောင်တို့ရဲ့ဆရာတပည့်စတဲ့ခံမှာမချူမလှနဲ့အဆုံးသတ်ခဲ့ရတယ်။ဆော့ဆော့ဝဘလူးကြီးမှာတော့သူ့ရဲ့မူလနေရာကိုပြန်ရောက်သွားပြီးပကတိကြောက်ရုပ်ကြီးလိုညင်သက်သွားခဲ့တယ်။နောက်တနေ့တကြီးဥမကားတို့ဖွဲ့တော်ခုတ်ဖို့ရောက်လာချိန်မှာတော့ဇေဒီချင်းရင်မြေကြီးဘွက်ဝဲတက်ပြောင်းနေတဲ့ဥဖုံးမောင်တို့ဆရာတပည့်ကိုတွေ့မြင်ကြတယ်။ဟာဘသူတက်သွားတာလဲ
เข้าใจตัวจีเย่ดีมาองบวยงับยอบวยรึก็ป้าบยาวรึก็ไปทว่าข้าชัวอูจังสยามพยาก้องตาตัวดึงเจเน่เอ็งรอบ้าตาตัวเย่นี่ก็ส่งเต็มมาชุ่มลาบละตะเบิดตะดากามาตะกาบาเบ้ภาษาข้าที่ลูกเบียวเย่นี่ตาตัวกูตาชุบพัดตัวเสร็จตัวจีเย่ดีมาลาจีบ่าวตาลาที่ลูกหลานตั้งผิวรอตจีโดเลยเปียตัวเลยชุดสั้นสวยไปเป็นลูจีทันทารเลยตั้งเลี้ยจีมาตัวเสียมีชิ้นชิ้นนี่เอาส่งเทนิดอยู่แต่ลำพ่อยาด้วยมีเด้อไปน้องมาเราตจีโดเผยเลยไต่เสียอุฟองดูเย่ลำยากูทอดอเรนต์เนียมาไปจะจานานาเยี่ยมยอดตจูปีเกเรเซรีเปียลินเน่จับลูจะทุจีมาเยี่ยนต้นนิสเซไปลูเล่เฮ้ยประตูเลยตะซงเตียวเย่ขอตันเจ้าตะจีอุมากาทายามาทับีป้าวินจิงกูหวยไวจีไลเดอร์หวยผิวสินเจเน่พ่อดูด้วยอะไรถ้าพ่อจีมาสเปนเชจีกูจ้าหน้าสวัสดิ์ท่องเดินทับีตังหวยจีกูไก่หาเร่เมื่อใส่จินส่วนยากาเล่จิเลียลงดามุลุไปถนากูเจ้าหนีบีตะจีอุมากาเล่ถ้าพ่อจีกูมีมีชินจินยูมีดามุลุแล้วจีบีเปียวป่าป่ะตัวอุทัยค่ะเศรษฐีเล็กูผิวเปลี่ยนมุมมันป่ะงั้นมีดูกางโจชันตาวาวากูคันซาจายาเม่โอเคป่ะตะจีที่หลบจะรอพ่อมากันตะซะซะใหญ่ไปเอ็งอภาจายาดาหวนตาได้กวยงั้นมีแลจังจังมันมาตะเชชินในไหนป่ะสิอภาแลตั้วอุเม่ตะจีอุมากาเยยศิตะไม่ตื่นมาเป้เปี่ยวกล้วยตัวเลยตะจีแลโทตุรสินจีเยอมีนามะก็ไม่ตียะลุน้อมมาเนตตุๆออกขอยินลั่นโนลาเกมิเดอะโลงาไอ้แม่มะเนตดาบาล่ะตะจีอุมากาตุรสินจีจองสินซายินมะนัดโมสินสินลิ้นแค่ลิเดโดตะพันตุยะไส้แท้มาแลสิริเป็ดลิโกอภิเทพปิ๊บเปียนมุ่มมะเมสุดะไส้กะแลไข่เมซวาแกงตั้วเกเรนอกตนี้มาတော့တကြီးလဲရွာသူရွာသားတွင် ਨੇ တိုင်ပင်ပြီးထိုစီရီပြက်လေးကိုငုံပြီးတော့ကိုတော့ပြေစီရီတော်ကြီးဖြည့်ပြန်လဲတက်ထားတယ်ထိုစီရီလေးကိုတက်လိုက်ချိန်မှာစပြီးတကြီးဥမကားတို့ရဲ့ရွာကလေးတည်လဲရခင်ရထအစပေါင်းများစွာစီပင်ဝပြောတာရခဲ့တယ်တကြီးကိုတိုင်လဲမြို့ပိုက်မင်းထမဂုံတူးဆောင်စုတစိတ်များစွာရပြီးတကြီးတစ်ဖြစ်လဲရွာသူရွာသားတွေရဲ့ချစ်ခင်လေးစားရသောတကြီးတယောက်ဖြင့်မိသားစုနှင့်အေးချမ်းစွာနေထိုင်သွားနိုင်လေပါတော့တယ်။ယခုခါမှာတော့ထိုဘလူးဆောက်သောစီဒီလေးရဲ့အမိလေးရဲ့ပြည့်စုံမှာပြည်လုံးချမ်းသာကျွန်းဦးဆုတောင်းပြေးစီဒီတော်ကြီးဖြင့်ယနေ့ထက်တိုင်းတပ်ပဲ့စွာတရှိနေပါတော့တယ်။နာစင်ပေးခဲ့ကြတဲ့မိတ်ဆွေများအားလုံးကိုအထူးကျေးဇူးတင်ပါတယ်ရှင်။ဘလူးဆောက်တဲ့စီဒီဆုတဲ့ဇလံလေးကတော့ဒီမှာပဲပြီးဆုံးသွားခဲ့ပြီဖြစ်ပါတယ်။ဆက်လက်တင်ဆက်ပေးမယ့်ဇလံတလေးတွေကိုလည်းမိတ်ဆွေများဆက်လက်ဆောင်မြောက်အပေးကြပါအောင်လို့ပြည်ရင်နဲ့ပဲနှုတ်ဆက်လိုက်ပါတယ်ရှင်။